ສະບາຍດີຈ້າພີ່ນ້ອງ ສະບາຍດີສຸຂຸສຸຄົນຈ້າ. ລົງມາຂອງຍາມຄ່ຳ ແຕ່ວ່າເຂົາເຈົ້າຍັງໄດ້ປາເນາະ. ໄດ້ ໄດ້ ໄດ້ຢູ່ປາບານ ໄດ້ກະເບິດເງິນຊື້ ຊື້ປາໄວ້ເຕັມຕູ້ພີ່ນ້ອງ ບໍ່ຈັກປາຢາງປາ ຍັງບໍ່ໄດ້ໄປໃຫ້ເຂົາ ອືດເຊົ້າພຸ້ນແຫຼະ. ປາເພຍເລີຍຊະ ບໍ່ ປາເພຍເອົາໄປໃຫ້ແລ້ວ. ຂອງແທ້ມັນບໍ່ຖືກກັນແຈນະ ຄືເຄີຍສຽບ ເຄີຍ ສຽບແລ້ວບໍ່ໄດ້ ເອົາບໍ່? ເອີ ແຕ່ກ່ອນມັນຂອງໃຜວະ ຕອນອອກ ເຂົາອອກໄປຫຼິ້ນນຳຂອງ ສະແດງວ່າບໍ່ໄດ້ປາ ພໍ່ໃຫຍ່ມາເອົາບໍ່ນະ ປາຍັງຜູກໄວ້ຢູ່. ໂທຫາພໍ່ໃຫຍ່ດູຄົນ ໂທຫາພໍ່ໃຫຍ່ດູຫາ ໃຫ້ເພິ່ນດູ. ຕອນເພິ່ນອອກໄປຫຼິ້ນນຳຕອນນັ້ນ ເຂົາເຈົ້າແຈໄປສຽບແລ້ວມັນໃສ່ນຳກັນໄດ້ ຂອງບັກບີມ ຂອງແຮມ. ໄດ້ກໍໄດ້ ໄດ້ກໍ ຮະ ບໍ່ໄດ້ກວ່າ ປານະຂຶ້ນຫຼາຍຈົນບໍ່ມີ ໂອ້ ແຕ່ງມອງຜິດ ເພິ່ນເມື່ອຍ ເພິ່ນປົກ ໄດ້ 10 ເທົ່າໃດ? ທຸກຄົນແມ່ນບໍ່ໄດ້ພໍໂຕບໍ່ນີ້ນະ ໂຕແລງນະ ລາວເມື່ອຍ ຂົນຂອງລາວປົບຂຶ້ນມາເລີຍ ກໍຂອງບັກຫຼາຍ ລາວເມື່ອຍ ຍັງມາບໍ່ເບິດເດ້ ມາປົບຂຶ້ນມາເລີຍ ຄືຊິແມ່ນໜັກ. ປ້າໃຫຍ່ນະ ເວົ້າ ໂທດູ ໂທຫາປ້າໃຫຍ່ກ່ອນດູ ລືມໂທລະສັບຢູ່ເຮືອນນະ ຍາຍພຸ້ນ. ປ້າ ພີ່ນ້ອງເອີຍ ແບກຂຶ້ນຝັ່ງມາເກືອບຕາຍ ເມື່ອຍກໍເມື່ອຍ ປ້າ ເບິດເມື່ອຍນຳແບກຂອງຂຶ້ນຝັ່ງ ພີ່ນ້ອງເອີຍ ໃຈຊິຂາດ. ອ້າຍຢູ່ເປັນອື່ນ ຊ້ຳລາວຊິເຈັບແອວສູງເດີ ນີ້ ແບກກະ ຂ້ອຍແບກອັນນີ້ຂຶ້ນມາສອງມ້ວນນີ້ ໜັກເປັນໜັກ ຜ້າ ລົມຜູ້ເປັນລົມຟ້າ ຜ້າປູບໍ່ ເຈັບແອວ ປາຢູ່ລຸ່ມ ເອົາ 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 ລຸງພົນຢູ່ນະ ຕົ້ນໄມ້ໃບຫຍ້າ ເອົາໂລດ ເອົາຖົງນີ້ໄປໃສ່ເນາະ ແກ້ວເຈົ້າຈອມຈ້າ ຕົ້ນລະ 250 ນະຈ້າ ທີ່ວ່າເພື່ອນ ວ່າລາວມີຖົງ ເອີ ໄປ ດີລະຫະ ເປັນຫຍັງອັນນີ້ນະ ຜ້າປູບໍ່ຈ້າ ຄົນແບກອີກຕາຍ ແບກຈົນຢາກຕາຍ ເອົາ ເອົາປາເຮົາໄວ້ໃຫ້ ເອົາເຮົາໄປຫ້ວຍມ່ວງມາ ບໍ່ກະແຈລົດ ໂພດໂພ ແຈລົດເສຍໄດ້ດີລະ ມີລົດໃຊ້ຕາຍແລ້ວ ບໍ່ໄດ້ ໄກ່ເຂົາເຮັດຕໍ່ຕົງໃຫ້ ໃຫ້ພໍ່ອ້ນຕໍ່ຕົງໃຫ້ແລ້ວ ເພິ່ນວ່າໄດ້ຊິເປີດບໍ່ໄດ້ ບໍ່ໄດ້ລັອກ ບໍ່ໄດ້ລັອກແຕ່ໃດ ກຸນແຈມັນຕາຍ ກູແລ່ນລົດແປັບດຽວ ອີເຕ້ຍ ບໍ່ ເຈົ້າຄືເກັ່ງແທ້ເອື້ອຍ ແປັບດຽວຮອດ ໄປຈັກໂລໄປໃຫ້ມັນນະ ປາອັນ 20 ໂລ ປາໝາກບານໂລປາຍ ກໍໄດ້ເງິນກຳໄລເກືອບ 500 ເອີ ໂລລະ 50 ບາດເລີຍ ໂລ 40 ບາດ ຂາຍໂລ 100 ເຮີ້ຍ ສອງຊັ້ນ ຂາຍໄດ້ຢູ່ແລ້ວ ໄປຂາຍບ້ານເທິງນະ ບໍ່ໄດ້ຂາຍໃຫ້ລູກຄ້າ ປາແຫຼຂາຍເບິດແລ້ວຊະ ຍັງໂຕດຽວໄວ້ໃຫ້ພີ່ນາງແຫຼະ ປາມັນຂຶ້ນຫຼາຍພີ່ນ້ອງເອີຍ ລາຄາລົງແລ້ວ ຈາກປາເພຍໂລລະ 150 ເຫຼືອໂລລະ 100 ແລ້ວມັນຫຼາຍໂພດ ຈົນບໍ່ມີບ່ອນຂາຍ ເອີ ປາຂຶ້ນອີກແລ້ວພີ່ນ້ອງ ປາຂຶ້ນແທ້ຂຶ້ນວ່າ ໂອ້ຍ ມາຮອດເຮືອນແລ້ວພີ່ນ້ອງເອີຍ ເມື່ອຍອີ່ຫຼີຫຼໍ ປາ ທ້ອງຟ້າສວຍງາມອີ່ຫຼີ ງາມຄັກອີ່ຫຼີ ພີ່ນ້ອງເອີຍ. ອັນນີ້ເປັນສີ ເປັນກາວປະສານຜ້າ ອັນນີ້ເປັນຕົ້ນໄມ້ ຕົ້ນໄມ້ ຕົ້ນໄມ້ ພາໄປເບິ່ງຄອງໃສ່ໄກ່ຂ້ອຍກ່ອນ ລົງໄປເອົາຕົ້ນໄມ້ມາພີ່ນ້ອງເອີຍ ແບກຈົນແບບວ່າສຸດຍອດ. ສວຍໄໝຄະ? ວ້າວ ວິວຍາມແລງຄັກເລີຍພີ່ນ້ອງ ວ້າວ ວິວຢ່າງເລີດນະ ວິວທ້ອງຟ້າຍາມແລງຢ່າງເລີດນະ. ບັນຍາກາດຍາມແລງ ຫຼັງຈາກທີ່ໄປຂົນຕົ້ນໄມ້ມາພີ່ນ້ອງຈ້າ ນີ້ຄ່ະ ກະຊິພາມາເບິ່ງຄອງໃສ່ໄກ່. ກອງໄສ້ໄກ່ນະຄະ. ຍັງບໍ່ແລ້ວເທື່ອ ຫາກະຍັງບໍ່ເຄິ່ງດອກພີ່ນ້ອງ. ຫາກະ ເພາະເຮົາໃຊ້ຄົນຂຸດ ເຮົາໄປໃສ່ລົດຈົກ. ຖ້າເບິ່ງບັດແລ້ວ ເປັນຄອງເລກ 9 ນະຈ໊ະ ຈາກຄວາມເລິກ 1 ເມັດ. ຄ່ຳແລ້ວ ມັນຊິຢາກມືດໆ ແນມບໍ່ເຫັນແລ້ວພີ່ນ້ອງ ຈ້ະ. ເປັນຄອງເລກ 9. ຄອງເລກ 9 ເປັນຄອງເລກ 9 ຈ້ະພີ່ນ້ອງຈ້ະ. ພຸ້ນແຫຼະ ຖ້າເບິ່ງບັດຂຸດແລ້ວ ບັດປູຜ້າພຸ້ນແຫຼະ ເປັນເລກ 9 ແບບໃດນີ້ຈ້ະ. ເລກ 9 ມັນຍັງເບິ່ງຊົງບໍ່ອອກພີ່ນ້ອງ ຍັງບໍ່ແລ້ວ. ຖ້າບັດປູຜ້າພຸ້ນແຫຼະ ຜ້າກໍມາແລ້ວລຽບຮ້ອຍ. ຂຸດແລ້ວປຸບກໍຊິໄດ້ປູຜ້າເລີຍນະຄະ. ສັ່ງຕົ້ນໄມ້ມາໃຫ້ອຳມາລາ ເຮົາຊິໄປແກະຕົ້ນໄມ້ອຳມາລາກ່ອນ. ຢາກຖາມຫົວໃຈ ສະບາຍດີອີກເທື່ອໜຶ່ງນະຈ້ຳ. ຈະຖາມຕົວເອງວ່າເໜື່ອຍໄໝ? ມີເໜື່ອຍຈ້າ ມັນເປັນຄວາມຊອບ. ແບກຂຶ້ນຕາຝັ່ງຄອງສຸດລິດກໍບໍ່ເມື່ອຍ ເພາະອັນນີ້ນະຄືສັ່ງມາໃຫ້ອຳມາລາໄງ. ອຳມາລາເພິ່ນຢາກຊື້ຢູ່ບ້ານ ມັນແພງໂພດ ຕົ້ນລະ 1000 2000 ແກ້ວເຈົ້າຈອມຕົ້ນລະ 1000 2000. ສັ່ງມາໃຫ້ນາງ ແຕ່ມື້ອື່ນໄປສົ່ງນາງ ຊິຄິດຄ່ານ້ຳມັນລົດກ່ອນ ບໍ່ມີເງິນເຕີມນ້ຳມັນລົດ. ຕົ້ນໄມ້ໄປສົ່ງນາງມື້ອື່ນ ຕ້ອງຄິດຄ່ານ້ຳມັນລົດໄປນະ. ອຳມາລາ ເງິນເດືອນສູງກວ່າສັນ ແບກຂຶ້ນທ່າກໍເໜື່ອຍແລ້ວ. ມື້ນັ້ນໄປຮ້ານຕົ້ນໄມ້ແກ້ວເຈົ້າຈອມ ເຂົາຈະຂາຍເພິ່ນ 1000 ເພິ່ນຢາກໄດ້ ແຕ່ອຳມາລາສັ່ງມາໃຫ້ຕົ້ນລະ 250 ບາດຈ້າ. ຄັນປະໄວ້ນາງໄປແກະເອງກະຢ້ານມັນຕາຍພີ່ນ້ອງ. ນ້ອຍກະມັນຢູ່ໃນກ່ອງສອງມື້ສອງຄືນ ແລ້ວກະຟ້າວແກະອອກ. ເມື່ອກີ້ນີ້ກະໄຟຕາຍຄ່ະ ສ້ອມເອງຈ້າ ຂຶ້ນໄປສ້ອມເອງຈ້າ. ມັນມີອະໄລທີ່ພັນລ່າທຳໄມ່ໄດ້ ດຽວຕໍ່ໄປນາງກະຊິເຊື່ອມເຫຼັກເອງເລີຍບາດ ຊິຮຽນເຊື່ອມເຫຼັກເອງກ່ອນ. ລາວເຮັດຫຍັງກໍຈະໄດ້ເຮັດເອງ. ໃຈ ເຂົາຫໍ່ດີຄັກພີ່ນ້ອງ. ໂອ້ຍ ບໍ່ມີຄຳວ່າຕາຍ. ໂອ້ ລອບຂ້າງໃນຍັງມີເຊືອກມັດອີກລອບໜຶ່ງ. ນີ້ຈ້ະ ສວຍໄໝຄະ? ຕົ້ນລະ 250 ບາດ ສວຍມາກ. ອຳມາລາຕ້ອງຊອບແນ່ໆເລີຍ. ເພື່ອນສາວຈັດໃຫ້ ເລືອກໃຫ້ ບໍ່ມີຜິດຫວັງ ເພາະນາງເປັນຄົນເລືອກສັ່ງຂອງເປັນຢູ່ແລ້ວນີ້. ຕົ້ນລະ 250 ບາດຈ້າ. ງາມເດ້ ສວຍມາກເລີຍ. ນີ້ຈ້າ ພີ່ນ້ອງຈ້າ ຕົ້ນໄມ້ເຕັມໄປໝົດເລີຍ ແລ້ວກໍຕົ້ນໄມ້ທີ່ສັ່ງມາໃຫ້ອຳມາລານະຄະ ນີ້ຈ້າ. ຕົ້ນໄມ້ຕົ້ນນີ້ນີ້ ຊິເອົາມາລ້ຽງ ລ້ຽງໄວ້ຂາຍ ໄດ້ຂາຍໄດ້ນອນແກ້ວຈອດໆ ມັນກຳລັງນິຍົມ. ລົ້ມຊະແລ້ວ ຊິບໍ່ຕາຍຂອງຂ້ອຍເພິ່ນເນາະ. ມື້ອື່ນຂ້ອຍຊິເອົາລົງດິນໂລດເດ ຫຼືວ່າເອົາຢູ່ຮົ່ມກ່ອນບໍ ໃຫ້ມັນຊື້ນ ກໍຈະເອົາລົງດິນ ແຕ່ກໍຕ້ອງມີດິນອັນນີ້. ພີ່ນ້ອງຈ໋າ ຝາກບັນຍາກາດໄວ້ສ່ຳນີ້ກ່ອນເດີຈ້າພີ່ນ້ອງ. ຫຼືເຮົາຊິໃສ່ດິນເລີຍບໍ? ດິນເຮົາກໍມີຢູ່ ຊື້ດິນມາຢູ່ ເອົາລົງຖົງດຳໃຫຍ່ເລີຍ. ມັນຢູ່ໃນຮົ່ມກ່ອນ ຢ້ານມັນຕາຍ ອອກແດດ ມັນແດດກະດອກຊ່ວງນີ້. ຝາກບັນຍາກາດໄວ້ສ່ຳນີ້ນະພີ່ນ້ອງ ຂອບຄຸນທຸກຄົນເດີ. ຊື້ມາໃຫ້ອຳມາລາຈ້າ ດີກວ່ານຳໄປສັ່ງທົ່ວທີບແພງ. ຕົ້ນສົນ ສອງ ສີ່ ສ່ວນຂອງພອນລານັ້ນ ພອນລາກໍຢ່າງລະສອງ ສອງ ສອງ. ນີ້ແຫຼະຈ້າພີ່ນ້ອງ ຊິຝາກບັນຍາກາດໄວ້ສ່ຳນີ້ແຫຼະພີ່ນ້ອງຈ໋າ. ເມື່ອກີ້ຂຶ້ນກະໄດສ້ອມໄຟເອງ ເກັ່ງໆ ຜູ້ແກະນີ້ເພື່ອຊິແລ້ວ. ຂອບຄຸນທຸກໆຄົນທີ່ຍັງໃຫ້ກຳລັງໃຈນະຈ໊ະ. ອັນນີ້ເປັນຜົງໂລຍ ນີ້ຈະເປັນແບັດສຳລອງ. ແບັດສຳລອງຍີ່ຫໍ້ນີ້ໃຊ້ດີຈິງພີ່ນ້ອງ ແນະນຳເລີຍ ໃຜຢາກໃຊ້ນະ ນາງມີແຕ່ໃຊ້ຍີ່ຫໍ້ນີ້ ຊາດເຕັມເທື່ອໜຶ່ງນີ້ ເພື່ອເຮົາຊາດເບິດນີ້ ເບິດມື້ເບິດຄືນກໍບໍ່ເບິດ. ໃຊ້ສອງເຄື່ອງສາມເຄື່ອງ ກະອີກຢ່າງກະທົນນານທົນແຮງພີ່ນ້ອງ. ນີ້ຊື້ມາໃຫ້ອຳມາລາອັນໜຶ່ງ ເພາະວ່າໄປມື້ນັ້ນນາງຊິໄປຊື້ ໄປຮ້ານໂທລະສັບ ນາງຊິແວ່ຊື້ນະ ກະແພງຄືກັນນະ ມັນບໍ່ດີ. ແຕ່ນີ້ນະ ຖ້າໃຜເຄີຍໃຊ້ຊິຮູ້ດີວ່າມັນດີ. ແບັດສຳລອງຍີ່ຫໍ້ນີ້ນະດີແຮງ. ດີແຮງໃນແບັດສຳລອງ ແຖມສາຍຊາດໄອໂຟນ ແຖມສາຍຊາດໄອໂຟນ ພໍດີບໍ່ມີສາຍຊາດ. ນີ້ ນີ້ ຂອງແທ້ 990.